Hello guys, welcome back my new vlog. ତ ବର୍ତ୍ତମାନ ନାଇକି ଆଜି ଆସିଥିଲୁ ଆମେ କଲେଜରେ। ଆଜି ଆମର ସେକେଣ୍ଡ ଇୟର ଫର୍ମ ଫିଲ୍ଅପ୍ ଥିଲା। ଫର୍ମ ନାଇଁ, ରିଆଡମିସନ୍ ଫିସ୍ 1000 ଟଙ୍କା ହେଲା ଦେଇଦେଲୁ। ବାହାରି ଯିବେ ଆର୍ କିସ୍ କରବୁ ଆରେ। ଯଦି କାହାକୁ ଯଦି ଫଟୋ ଉଠା ଇଚ୍ଛା ଅଛି ବୋଲେ ଆମର କଲେଜ ଭିତରେ ବାହାରି ଆସ, ଟେନସନ୍ ନିଅ ନାଇଁ କିନା। ଲୋକେସନ୍ ଏକ ନମ୍ବର ଅଛେ। ଦେନ୍ ବର୍ତ୍ତମାନ ଡାଉ ଦେଇଦେଲୁ, ବାହାରି ଯିବେ ଘର, କିଛି କାମ ନାଇଁ ଆମରଟା ଆରେ। ଦେନ୍ କାଲିକୁ ତ କଲେଜ ଯିବାର ନା ଧରୁ ନାଇଁ ଆମେ ଆରେ। କାଲିକୁ ତ କଲେଜ ଯିବାର ନା ଧରୁ ନାଇଁ ଆମେ ଆରେ। ଦେନ୍ ଆମର ଟିକେ ଗ୍ୟାଙ୍ଗକୁ ଦେଖାଇ ଦେଉଛି ଟିକେ, ଆମର ଗ୍ୟାଙ୍ଗ ମାନେ ଅଛନ୍ତି ବାହାରେ। ଏଇଟା ଗୋଟେ ଆମର ଗ୍ୟାଙ୍ଗର ଲିଡର। नंबर 1 का कमीना। छी छी छी, आंखें देखो, नीयत में खोट साफ नजर आता है, हवस से भरी हुई। ଆମର ଏଇଟା ଅଛନ୍ତି, ଗ୍ୟାଙ୍ଗ ଲିଡର ମାନେ ଅଛନ୍ତି। Hello guys. ଆଜି ଡାବୁ କେନ୍ତି, କେତେ ଦେଲା ଡାବୁ ଆଜି? ଭାଇ, ମାସକୁ 1000, 2000 ବାନ୍ଧି ବାନ୍ଧି ଏଠି ସରିଗଲାଣ ପଇସା, କଲେଜ ଆସି ନାଇଁ କାଲିଠୁ। ନାଇଁ କି? ହାଟେ ବସଲା ଆମର ଡାଉ ସବୁ ସାରିଗଲା ଆଜି ଗୋଟେ ଦିନକେ। ହାଟେ ବସଲା ଆମର ଡାଉ ସବୁ ସାରିଗଲା ଆଜି ଗୋଟେ ଦିନକେ। ଆଉ ସିଧା ମେହନତ କ୍ୟା ଗୋଟେ ଦିନ କା। ଏଟା ଗୋଟେ ମାସର ଭାଇ ସବୁ 1000 ଟଙ୍କା ବାହାରି ଗଲା ଆଜି। ଦେନ୍ ଏବେ ତ ଆମର ଏକ୍ଜାମରେ ବ୍ୟାକ୍ ଲାଗବ ଲାଗୁଛି, ଗ୍ୟାରେଣ୍ଟି ଲାଗୁଛି ଆମର ଏକ୍ଜାମରେ ବ୍ୟାକ୍ ଲାଗବାଟା। ସେଟା ପଇସା ବାନ୍ଧବାର ଅଛି। ତ ବର୍ତ୍ତମାନ ଏବେ ସିଧା ଘରେ ବାହାରି ଯିବେ, କାଲିକୁ ଆମର କଲେଜ ଯିବାଟା ଟିକେ ମୁସ୍କିଲ ଲାଗା। ଆମେ ଚାଲୁ ହେଲେ ଦେଖା ହେବା କାଲିକୁ ଆରି ଗୋଟେ ଆଇଲେ। ତ ତାଙ୍କେ ମାନେ ଆଇବେ ବର୍ତ୍ତମାନ ପରେ, ଆମେ ବର୍ତ୍ତମାନ ଯିବୁ ଚୁଟି ଏଠି କାଟିବୁ, ଆମର ଚୁଟି କାଟିବା ଟାଇମ୍ ଅଛି ବର୍ତ୍ତମାନ। ଡାବୁ ଦେଲୁ 1000 ଟଙ୍କା ଡାବୁ ଦେଲୁ ଆରି। ହେଲା। जल्दी वहां से हटो। मुझे कुछ दिखाई नहीं दे रहा माँ। ବର୍ତ୍ତମାନ ଯିବି ଚୁଟି କାଟିବା ଆସିଛି ମୁଇଁ। ତ ତାଙ୍କମାନେ ବାହାରି ଗଲେ, ମୁଇଁ ଯିବି ଚୁଟି କାଟିକି ଆଇବି ଯିବି। ଏ ଭାଇ, ଭାଇ। ଏନା କେତେ ଲୋକ ଅଛନ୍ତି ଆହୁରି? ଚୁଟି। ବର୍ତ୍ତମାନ ଚୁଟି କାଟିବା ଫାଇନାଲ୍ କରୁଛନ୍ତି ତାଙ୍କୁ। How do we build a web that inspires 600 million users?